ܣܦܪܐ ܕܡܬܠ̈ܐ ܩܦܠܐܘܢ ܕ14. ܥܩܠܕܪ ܕܒܟܬܬ̈ܐ ܒܢܐ ܠܗ ܒܝܬܗ، ܘܣܟܠܐ ܒܐܝܕܬ̈ܗ ܩܡ ܬܠܚܐ ܠܗ. ܚܕܪܢܐ ܒܬܪܝܨܘܬܗ ܟܐ ܙܕܥ ܡܢ ܡܪܝܐ، ܘܦܫܝܠܐ ܒܐܘܪ̈ܚܬܗ ܟܐ ܡܣܠܐ ܠܗ. ܦܘܡܐ ܕܣܟܠܐ ܚܘܛܪܐ ܕܫܘܒܗܪܐ، ܘܣܦܘ̈ܬܐ ܕܥܩܠܕܪ̈ܐ ܒܬ ܢܛܪܝ ܠܗܘܢ. ܐܝܟܐ ܕܠܝܬ ܬܘܪ̈ܐ، ܐܘܪܝܐ ܬܡܙ ܝܠܗ، ܘܒܘܫܝܐ ܕܗܨܝܠܐ ܒܚܝܠܐ ܕܬܘܪܐ. ܣܗܕܐ ܕܡܗܝܡܢܘܬܐ ܠܐ ܕܓܠ، ܘܗܡܙܡܢܐ ܕܕܘܓܠܐ ܣܗܕܐ ܕܒܘܚܬܢ ܝܠܗ. ܟܐ ܛܥܐ ܡܣܚܪܢܐ ܠܥܩܠܕܪܘܬܐ ܘܠܝܬ، ܘܝܕܥܬܐ ܠܦܪܡܝܢܐ ܩܠܘܠܬܐ ܝܠܗ. ܣܝܡ ܩܡ ܐܢܫܐ ܐܗܡܩ، ܘܠܐ ܝܕܥ ܠܘܟ ܣܦܘ̈ܬܐ ܕܝܕܥܬܐ. ܥܩܠܕܪܘܬܐ ܕܝܕܘܥܐ ܠܦܪܡܘܝܐ ܐܘܪܚܗ، ܘܣܟܠܘܬܐ ܕܐܗܡܩ̈ܐ ܦܠܝܡܘܬܐ ܝܠܗ. ܣܟܠ̈ܐ ܟܐ ܡܣܚܪܝ ܒܓܢܗܐ، ܘܒܓܘܐ ܕܬܪ̈ܘܨܐ ܐܝܬ ܒܣܝܡܘܬܐ. ܠܒܐ ܟܐ ܝܕܥ ܡܪܝܪܘܬܐ ܕܓܢܗ، ܘܒܚܕܘܬܐ ܠܐ ܚܒܛ ܢܘܟܪܝܐ. ܒܝܬܐ ܕܒܝ̈ܫܐ ܟܐ ܦܐܫ ܬܠܝܚܐ، ܘܡܫܟܢܐ ܕܬܪ̈ܘܨܐ ܟܐ ܦܪܛܢ. ܐܝܬ ܐܘܪܚܐ ܬܪܘܨܬܐ ܩܡ ܐܢܫܐ، ܘܚܪܬܗ ܐܘܪ̈ܚܬܐ ܕܡܘܬܐ ܝܢܐ. ܐܘܦ ܒܓܚܟܐ ܟܐ ܕܪܕܫ ܠܒܐ، ܘܚܪܬܐ ܕܚܕܘܬܐ ܕܪܕ. ܡܢ ܐܘܪ̈ܚܬܗ ܟܐ ܣܒܥ ܩܠܝܒܐ ܕܠܒܐ، ܘܡܢ ܓܢܗ ܐܢܫܐ ܛܒܐ. ܦܫܝܛܐ ܟܐ ܗܡܢ ܠܟܠ ܚܒܪܐ، ܘܝܕܘܥܐ ܟܐ ܬܚܡܢ ܠܦܣܘܥܝܬ̈ܗ. ܥܩܠܕܪ ܟܐ ܙܕܥ ܘܩܠܒ ܡܢ ܒܝܫܬܐ، ܘܐܗܡܩ ܟܐ ܡܠܐ ܫܘܒܗܪܐ ܘܦܐܫ ܒܗܝܒܝ. ܒܝܢܐ ܟܪܝܬܐ ܟܐ ܥܒܕ ܣܟܠܘܬܐ، ܘܐܢܫܐ ܕܦܠܡܐ ܟܐ ܦܐܫ ܣܢܝܐ. ܟܐ ܝܪܬܝ ܦܫܝܛܐ ܣܟܠܘܬܐ، ܟܐ ܟܝܦܝ ܒܝ̈ܫܐ ܩܡ ܛܒ̈ܐ، ܘܚܛܝ̈ܐ ܥܠ ܕܪܘܙܐ ܕܙܕܝܩܐ. ܐܘܦ ܠܟܣ ܚܒܪ̈ܐ ܟܐ ܦܐܫ ܣܢܝܐ ܡܣܟܢܐ، ܘܡܚܒܢ̈ܐ ܕܕܘܠܬܡܢܕ ܪܒܐ ܝܢܐ. ܡܣܠܝܢܐ ܠܚܒܪܗ ܟܐ ܚܛܐ، ܘܗܘ ܕܪܚܡ ܠܡܣܟܢܐ ܛܘܒܐ ܐܠܗ. ܠܐ ܚܠܛܝ ܚܫܠܢ̈ܐ ܕܒܝܫܬܐ، ܐܝܢܐ ܫܦܩܬ ܘܣܪܣܬܘܬܐ ܠܚܫܠܢ̈ܐ ܕܛܒܬܐ. ܒܟܠ ܓܗܘܐ ܟܐ ܗܘܐ ܦܝܕܐ، ܘܚܒܪܐ ܕܣܦܘ̈ܬܐ ܐܚܟܝ ܠܚܣܪܬܐ. ܟܠܝܠܐ ܕܥܩܠܕܪ̈ܐ ܕܘܠܬܝܗܝ، ܣܟܠܘܬܐ ܕܐܗܡܩ̈ܐ ܣܟܠܘܬܐ. ܟܐ ܦܨܐ ܓܢܬ̈ܐ ܣܗܕܐ ܫܪܝܪܐ، ܘܟܐ ܗܡܙܡ ܕܘܓܠܐ ܦܠܝܡܐ. ܒܙܕܘܥܬܐ ܕܡܪܝܐ ܐܝܬ ܗܝܒܝ ܙܪܒܢܬܐ، ܘܠܒܢܘܢ̈ܗ ܟܐ ܗܘܐ ܣܬܪܐ. ܙܕܘܥܬܐ ܕܡܪܝܐ ܡܒܘܥܐ ܕܚܝ̈ܐ ܝܠܗ، ܠܩܠܒܐ ܡܢ ܢܫܒܐ ܕܡܘܬܐ. ܒܒܘܫܝܐ ܕܛܝܦܐ ܣܩܠܐ ܕܡܠܟܐ، ܘܒܒܨܪܬܐ ܕܡܠܬ ܬܒܪܐ ܕܡܠܟܐ. ܝܪܝܟܬܐ ܒܝܢܗ ܓܘܪܐ ܝܠܗ ܒܦܪܡܝܬܐ، ܘܟܪܝܐ ܕܪܘܚܐ ܟܐ ܡܪܡ ܣܟܠܘܬܐ. ܚܝ̈ܐ ܕܒܣܪܐ ܫܠܝܘܬܐ ܕܠܒܐ، ܘܣܦܝܣܘܬܐ ܕܓܪ̈ܡܐ ܩܝܪܬ. ܙܠܡܢܐ ܠܡܣܟܢ̈ܐ ܟܐ ܠܐܡ ܠܒܪܝܢܗ، ܘܡܝܩܪܢܗ ܟܐ ܪܚܡ ܥܠ فقير. ܒܒܝܫܘܬܗ ܟܐ ܦܐܫ ܚܘܪܙܦܐ ܒܝܫܐ، ܘܟܐ ܦܐܫ ܒܗܝܒܝ ܒܡܘܬܗ ܙܕܝܩܐ. ܒܠܒܐ ܕܦܪܡܝܢܐ ܟܐ ܫܪܝܐ ܥܩܠܕܪܘܬܐ، ܘܒܓܘ ܕܐܗܡܩ̈ܐ ܟܐ ܦܝܫܐ ܝܕܝܥܬܐ. ܙܕܝܩܘܬܐ ܟܐ ܡܪܡܐ ܛܝܦܐ، ܘܠܘܡܐ ܕܡܠܬܐ ܝܠܗ ܚܛܝܬܐ. ܪܙܝܐ ܕܡܠܟܐ ܠܪܓܐ ܦܪܡܝܢܐ، ܘܟܪܒܗ ܟܐ ܗܘܝܐ ܠܡܢܚܦܢܐ.